መርሐባ ብኩም ሐይሳም ወሐይሳት መታብለት በርናምጅ ቴራብ፣ ከፎ አስመንኩም። ዲብ ክለ ሳምን ሐተ መረት ለልትቀደም በርናምጅ ቴራብ ናንብት ህሌና። ዲብ ናይ ዮም በርናምጅ ቴራብ ዶር ሜርሐት ምህሮ ዲብ ወራት ደሪስ ወአድረሶት ለልብል አርእስቱ እግሉ ራፍዓም ለህሌና። ዲብለ ናይ ዮም በርናምጅና ሙደርስ እብራሂም መሐመድ አድም ወጥሎቅቱ ዓዝማሙ ለህሌና። ሙደርስ እብራሂም፣ ዐዙመትና እንተ ሐሸምከ እብ ምጽአትከ እብ ስሜት መተቅብለት እግል ሐምደከ እፈቴ። ከሽወየ ከልፍየት ናይከ እግል ተሐብረና፣ ሙደርስ እብራሂም ምን ቱ፣ አዜ ዲብለ ደረጀት ህላ ዲብ ሚ ህላ እንተ ሐበርከነ ራኡ ዲባ እግል አርእስና እግል ንእቴ ቱ፣ ትፈደል። ሹክረን ሰሐፊ ስሌማን፣ እባ ለሀብኩኒቱ ፍርሰት እግል ቴሌቪዝዮን ኤሪትርያ በርናምጅ ትግራይት፣ ቅስም ትግራይት በርናምጅ ቴራብ እግል ሐምደኩም እፈቴ። አነ ታመ ስሜቼ እብራሂም መሐመድ አድም ወጥሎቅ እትበህል። ዲብ ሰነት 1980 ዲብ ሐዝሐዝ ለትትበህል ዐድ ዲብ ምዴርየት አስማጥ ወለድኮ ወዲብ አዕቤኮ። ናይ እብትዳእየት መድረሰቼ ምን ሰነት 1989 ዲብ ቤት ምህሮ ጃኒ ደረስኮ፣ 93 በህለት ቱ። ወምግበይት ደረጀት ድራሰቼ ህኒ ዲብ ቦርዲን አስማጥ ወናይ ካልአይት ደረጀት ድራሰቼ ዲብ ደቀምሐሬ ወቲታይ አስመራ ወሐሬ ህኒ እብ ሰርቲፊኬት ደሐርኮ ዲብ ሰነት 2000 ወዲብ ምዴርየት አስማጥ ክም መደርስ እግል ሰለስ ሰነት ሸቄኮ ወሐሬመ ዲብ ሀበሮ ዲብ መድረሰት ሸሂድ መሐመድ እድሪስ ሪሸት ቃሮበል እግል አርበዕ ሰነት ምግበይት ደረጀት አድረስኮ ወዲብ አስማጥ መ ሄኒ ዋሰልኮ በህለት ቱ። ወድንጎበ ሄኒ ክምሰል ሽኡን መስኡል ደረሰ ናይ መድረሰት ቦርዲን አስማጥ እንደ ገብአኮ ምን ሰነት 2013፣ 2016 ሸቄኮ ወከደምኮ። ወሄኒ በክት ናይ ድራሰት ናይ ዲግሪ እንደ ተሀይቤኒ ዲብ ክልየት ናይ ዐዲ ቀይሕ ምን ሰነት 2016 ዲባ ለአወላይ ሰነት ድራሰቼ አቆል አትመምኮ፣ ዲብ መጃል ናይ እዳረት እንደ ሐሬኮ፣ ዲብ ማይ ነፍሒ ወአዲመ ሄኒ ዲብ ክልየት ተዕሊም አስመረ፣ ዲብ መጃል ናይ እዳረት ናይ ተዕሊም ዲብለ እስቡዕ እሊ ዲቡ ክሩጅ ህሌኮ በህለት ቱ። ተማም። አወለን አሰናይከ ለመርሐለት ለሐለፍካሀ ሰኔት ተ፣ አዜ ሄኒ እብ አወላይ ዲግሪ እቡ ደሐርከ በህለት ቱ። ምስል እሊ ገሽለት ናይ ኮሮና ለመድሐራት እብ ብዝሐ ሰበት ይሀለ፣ ላኪን ኦረዲ ትሙማም ህሌኩም ድራሰትኩም። ከዲባ አግዳ መሰለን ዲብ ድራሰትከ ለነስአከው ሙምክን ለቀደምከ ወረቀት ምግድ ትግበእ ቀድር። ዶር ሜርሐት ምህሮ ዲብ ወራት ደሪስ ወአድረሶት ቱ ለአግዳ ርእስና ከሜርሓይ ምህሮ እምብል ዲብ ህሌና ሚ በህለት ቱ? ተማም። ሜርሓይ ምህሮ እምብል ዲብ ህሌና፣ አይ ደውለት ከምስለ ናይ እስትራትጅየት ናይ ተዕሊም ናያ ሸሬዕ ለህዩበ፣ ምስለ መንሀጅ ናዩ ምነ አጸባበጠው በህለት ቱ። እግል መሰል ዎሮ ዳፉር ለልቡሉ ዲብ ሰነት 2002 ወድ ብሪጣንያ ቱ እበ ቱ ለወደዩ ብሐስ በህለት ቱ ሕፍዝ ለሰኔት ሓለት ድዋር ናይ መድረሰት ካልቃ ምን ገብእ እግል ነሻጥ ናይ ደሪስ ወአድረሶት እሊ ቱ ለሜርሓይ ናይ ምህሮ እንዴ ቤለ ክምሰሉ ሸርሐያ በህለት ቱ። እተ ክምሰልሁመ ዲብ ዎሮ አምሪኪመ ሆሊንጀር ለልቡሉ ህቱ ቤለ ዲብ መንሀጅ እንዴ አተንከበ ፍገሪት ሰኔት ናይ ደረሰ እት ዐመል ክምሰል ትተርጀም ወደ ምን ገብእ ህቱ ቱ ለሜርሓይ ናይ ምህሮ ለእምብሉ ልብል። ናይጀርይን ህይ ሚ ልብሎ፣ ዎሮ አርከዋይ ልብሎ፣ ዲብ ሰነት 2002 ለወደዩ በሐስ ዐለ ህቱመ፣ ምስለ መንሀጅ ናይ ናይጀርያ እንዳ ተአሳሰረ፣ አትመቃርሖት ናይላ ነሻጥ ናይ ደርስ ወአድረሶት ሌጠ እንዴ ኢገብእ፣ እግለ መንሀጅ ናይላ ተድሪስ እብ ዋጅብ እንደ መርሐ፣ እግለ መደርሲን ሄኒ ዲብ ወራታት ናይላ ደሪስ ወአድረሶት ዲቡ አሻረከዮም ምን ገብእ፣ ህቱ ቱ ለፍገሪት ሰኔት ለትትረከብ ምኑ፣ ወእሊ ቱ ሄኒ ለሜርሓይ ናይላ ምህሮ ለእምብሉ ቤለ። ዲብ ናይ ጽባጥ ናይ ዐድነ ኤሪትርያ መጽአነ ምን ገብእ፣ ዋድሐት ተ ለእስትራተጅየት ናይላ መንሀጅ ናይና፣ ዎሮ ብቆዕ ደረሳይ፣ እግል ባሪህ መስተቅበል ልብኡ እግል አፍረዮት ሰበት ገብአ፣ ምስለ እብ ሻፍግ ለአብ ኦርግ ለሀላ ተጠውር ናይ በሰር ተጠውር ናይ ተዕሊም፣ ዲብ ኩሉ አይ እሊ ለሜርሓይ ለናይ ምህሮ እምብሉ ለህሌነ፣ ዲብ ኩሉ አሽቃል ናይ መድረሰት፣ እብ ፍንቲት ዲብ ሽኡን ናይ አካዳምየት፣ ዲቡ ምስለ መሽተርከት ናይ ተዕሊም ለገብአው አንፋር እንደ ትፋሀመው እንደ ሳዳ ለሔሰት ፍገሪት ናይ ደረሰ አምጸ ምን ገብእ ቱ ለሜርሓይ ናይ ምህሮ ለልትበህል። እድም ለርኤና ሀላ፣ ምስለ እስትራተጅየት ናይና፣ ለሜርሓይ ናይለ ምህሮ ዕቅሮት አው ሄኒ ናይለ ሕሳል ናይለ ተዕሊም ህቱ ክምሰልቱ። ከእሊ ሄኒ ለፍገሪት ሰኔት ናይለ ናይ ደሪስ ወአድረሶት ሄኒ መስኡልየት ናይለ መጅተማዕ ክምሰልተ። ወአይ መዋጥን ሄኒ መስኡልየት ናዩ ክምሰልተ ለአርኤነ በህለት ቱ። እግል መሰል ለኢገብአ ዐለ ዲብ ሰነት 1999 ዲብ ሸርዕ 12 ውዛረት ተዕሊም ለነሰቀተ ወርሸት ዐለት። እግል ኩሎም ሙደራእ ናይ ካልኣይት ደረጀት ለአሻረከተ። ዲቡ ዲብ እሊ ናይ ሜርሓይ ምህሮ ምነ ናይ አውልያት በርናምጅና ቱ ናይለ ውዛረት እንዴ ቤለው፣ ዲቡ ምነ ወቅት ለህይ እንዴ አንበተው፣ ምን ናይ ዐመሎታት ልግባእ፣ ሳምኖታት፣ ዲብ ናይ ከረም ወቅት ልግባእ፣ ለትፈናተ ተእሂል ለሀይቦ ጸንሐው፣ ወእሊ እንርእዩ ለህሌነ ሄኒ ናዩ ፍገሪት ቱ በህለት ቱ። አዜ ምን ሸረሕከ፣ ለሔሰት ፍገሪት ናይ ተዕሊም እግል አከዶት ለሜርሓይ ናይ ምህሮ ሚ ዶር እግል ለአርኤ ለአትሐዜ? ወላሂ ሀላ፣ ፍንቲት ዲብለ ለሐልፈ ሳምን በህለት ቱ ሕነ ለወዴናሀ ሐቴ ሕፍዝ ዐለት በህለት ቱ፣ ክሱስ ናይለ ርእስ እለ በህለት ቱ። ከለሀይከለት ናይ መፍሁም ናይ ሜርሓይ ምህሮ ዲብ ሰማን ዲበ ከፉለ ለበድሀ ወዕላመ በህለት ቱ። ወምስለ ናይናመ እስትራተጅየት ናይ ተዕሊም ርኤካ ምን ገብእ ህታተ ለሻርሐ በህለት ቱ። ከእዲ እሊ ዲበ ፍገሪት ሰኔት ናይ ነቲጀት ናይ ድራሰት እግል ለአምጽእ ሐቴ ሩእየት እግል ተሀሌ እግሉ ቡ። ሩእየት ናዩ ታርጌት ትምኔት ናይ መስተቅበል እግል ተሀሌ እግሉ ቡ። እተ ክምሰልሁመ ካፊ አምር ወፍሀም ዐን ናይላ ሽኡን ናይ አካዳምየት ናይላ ወራታት ደሪስ ወአድረሶት እግል ለሀሌ እግሉ ቡ በህለት እሊ ለሜርሓይ ምህሮ ልንብሉ ለህሌነ። ሳልሰይት ህኒ ዋድሕ ሀደፍ እሊ ስማርት ኦብጀክቲቭስ ልቡሉ ለውላድ እንግሊዝ፣ እሊ ሄኒ ዋድሕ ወሕዱድ ለገብአ እግል ልግባእ ቡ። ካልእ ለሔሰ ድዋር ናይ መድረሰት ክልቀት ወሰኒ ዓዳት ናይ መድረሰት እግል ልክለቅ ሀለ እግሉ። ሰኒ ዓዳት ናይ መድረሰት ልእምብሉ፣ ፍቲ ሕድ፣ መሳዳይ፣ መጅሙዐት ሸቅየት ወሐሸሞት ሕድ ሀለ ምን ገብእ፣ ለወራታት ናይ ደሪስ ወአድረሶት እብለ ሔሰ ገበይ እግል ልጌስ ሰበት ቀድር ፍገሪት ትትረከብ ምኑ ማለት ቱ። ካልእ ሄኒ እብ መሰባል ወእብ ንየት ወእብ ነስሐት ሸቃ ምን ገብእመ ሄኒ እግለ ነቲጀት እግል ለአምጽእ እነ ቀድር በህለት ቱ። ካልእ ሄኒ መራቀበት እግል ሊዴ ቡ። ዲበ ወራታት ናይ ደሪስ ወአድረሶት መራቀበት እግል ተሀሌ ቡ። ለመራቀበት እብ ክልኤ ገበይ እግል ሊደየን ቡ። እግል መሰል ለዎሮ እስታዝ እግል ደረሰ እግል አድርስ ገአ ምን ገብእ ስታት ናይ ምህሮ ለአዳሌ። ለስታት ናይ ምህሮ ሄኒ እት ዐመል ተርጀመ ሚ ኢተርጀመ ለሜርሓይ ናይ ምህሮ እግል ልራቅብ ቡ። እተ እብ ክልኤ ገበይ ትራቀብ ቡ። ሐቴ ገጽ እብ ገጽ፣ ካልኢት ሄኒ እብ ወለት ገበይ በህለት ቱ። ገጽ እብ ገጽ እምብል ዲብ ህሌነ ዲበ ጅዋ ፍስል እንደ አታ ለወራታተ ደሪስ ወአድረሶት እን ልትጋየስ እሽራፍ እግል ሊዴ ቡ በህለት ቱ። ለወለት ገበይ እምብል ህሌነ ሄኒ መዕሉማት ምነ ደረሰ ጀሜዕ። እተ ክምሰልሁመ ለከራሪስ ናይለ ደረሰ እሊ ልርኤ። እሊ ዲባ ስታት ሕንጹጽ ለሀላ እት ዐመል ተርጀመ ኢተርጀመ እግል ልርኤ። ካልእ ፍገሪት ናዮም ወለነቲጀት ናዮም ዲባ ነሻጥ ለንቃጥ ናዮም ዲቡ እሊ ልርኤ በህለት ቱ። ከእለ በን ለኢወድዩ በህለት ቱ። ካልእ ህኒ ምስዳር እግል ልንሰእ ቡ። ምስዳር ልንሰእ ወነቲጀት ናይ ደረሳመ ምን እብ ሳምኖታት ወአውርሐት ወዲብ ኩሉ እግል ልቀይሙ ቡ በህለት ቱ። ምስዳር እምብል ዲብ ህሌነ፣ ሙምክን ለደረሰ ልድዐፎ አው ለነተይጅ ናዮም ለሐምቅ ረአዩ ምን ገብእ፣ ሚ ቱ ለሰበብ? አው ሰደይት እግል ሊዴ እግሎም ናይ ሰደይት ምስዳር እግል ልንሰእ ቡ ወተቃይር እንደ ወዳ እለ ዲባ እግል ልሳዐድ ቡ። ካልእ ህለ ነቲጀት ህኒ እግል ልቀይሞ ቡ። ክሱሰን ፍገሪት ናይለ ውላዶም እግለ ዋልዴን እት ወክድ እግል ለሐብር ቡ በህለት ቱ። እግል ልቀይሙ ቡ በህለት ቱ። ሰኒ ገይስ ሀላ ወለ ኢኮን፣ ዲብ ፈሸል ገይስ ሀላ ወዲብ ዐውቴ እግለ ናይ ወራታት ናይ ደሪስ ወአድረሶት እሊ እግል ካልእ ህኒ እሊ ምህዞ አው ተቅይር እግል ሊዴ ቡ በህለት ቱ። ሙምክን ደራሰን ልደፋ ሎም ገብእ፣ አብሳር ናይ ገበይ አድረሶት ዲብ ቀያይር እግሎም ለትፈናተ ምህዞ ወአይ ሐየት ለአምንየት ናይ መድረሰት ዲበ ተቃይር እግል ሊዴ ቡ ወእስሉብ ጀዲድ እግል ልምሀዝ ቡ በህለት ቱ። ከእለን ሰማን እለን ለሀይከለት ናይ መፍሁም ናይ ልኡር ሜርሓይ ናይ ምህሮ እለን ናፍዓና ምን ገብእ ለነቲጀት እት መዓላ እግል ትውዓል ቀድር በህለት ቱ። ሰኔት ፍገሪት እግል ንርከብ እንቀድር። ተማም። ከዲብ አከዶት ለውሕደት ሱላስየት ናይ ተዕሊም፣ ሜርሓይ ምህሮ ሚ ለመስል ዶር እግል ልተልሄ ቡ አው ወጅቡ? ተማም። እለ ቤላ ህቱ ሕሳል ናይለ ተዕሊም ህቱ ቱ። ለውሕደት ሱላስየት እምበለ ለህሌና እት ፍንጌ ዋልዴን፣ መደርሲን ወደረሰ ለህሌት ዕላቀት ተ። ህቱ ዲባ ምግብ ናዮም ሀላ፣ ናዮም ሽከረት ቱ በህለት ቱ። ዲብላ ዕላቀት ናይላ መደርሲን፣ እት ፍንጌ መደርሲን ወደረሰ፣ እት ፍንጌላ ዋልዴን ወላ ደረሰ፣ መደርሲን ህቱ ቱ ለአክደ በህለት ቱ። ዲብ እሊ ናዩ ዶር ዐቢ ቱ። ህቱ ሕጭ ለቤለ ሕሳል ናይለ ተዕሊም ቱ ሰበት ጻብጡ ቱ። እሊ ሕሳል በተከ ምን ገብእ ለሰለት ለውሕደት ናየ ስላስየት እምብለ ለህሌና ለምክራይ ናየ ምክራይ ፍሩሳት ማንዓይ ትገብእ። ፍሩሳት ማንዓይ እምብል ዲብ ህሌና ዲብ ጎማት ናይ ገበይ አክተለፈው ልብሎ። ወገሌሆም ጀህት ምውዳቅ ጸሓይ ህሌት ለገበይ ቤለ፣ ገሌሆም ጀህት ምፍጋር ጸሓይ፣ ገሌሆም ጀህት ግብለት። አክር ኦሮከ ፈረሱ ለቃንጣ ትበል በለቅና። ወስክ እለ ዮም እላቶ ብሁላም ኢኮን። እለ መሰል እለ ምን አቡበታትና ጣናቶ። ከአዴመ እሊ ሕሳል ህቱ ሰበት ገአ ለለአትራክቦም ክማ ክብሪ ዲባ ውሕደት ስላስየት ህቱ ቱ ለለአትራክቦም ማለት ቱ። ዲብ እለ ሄነ ዐቢ ዶር ሀለው እግሉ በህለት ቱ ወዐቢ ተእሲር ለወዴመ ህቱ ቱ በህለት ዲቡ። ሐታ ዲባ እለ ዕላቀት ናዮም እግል አስነዮት ውሮ ደረሳይ ምምክን ጀሪመት ወዴ እግላ ዋልዳዩ እግል ልትላኬመ ሀለ እግል አስሉብ ሰቃፊ እግል ልትናፈዕ ቡ። በደል አማውር ዐስክር እቡ ፈጅር እቡ በልከ ለወዳይ ጀሪመት ትትሐዜ ህሌከ መክተብ ሰዓት 8 ምጸእ በደል ልብል እግላ እስክ ሓይስ ፍላናይ እግል እባ ወልኩም ዲብ መድረሰት ለርእዩ ለሀላ አደብ ልግበእ እቡ ሕነ ወንቱም ጅናክነ ሰበት ገአ እግል ንትፋሀም ምጹና እግል ንሳዴ እቡ። ቤለዩ ምን ገብእ እግላ ዋልዳይ መዕንውየት ለህይባ ሀለ በለት ቱ። ላኪን ክመ ለቤለካ ሄኒ ፈውረን ምጻእ ትትሐዴ ህሌከ ወልከ ጅሪመት ወደ ለልብልማ ጀዋብ እና ምን እለ ተሐምቅ ልቡ ለወረቄት እለ ዐቢ ልእከት በበለት ትፍንጌለ ዕላቀት ናይለ ዋልዴን ወላ እዳረት ናይ መድረሰት። ከዲብ እለ ለዋልዳይ ክእነ ብእስሉብ ሰቃፊ እቡ ለዐድመዩ ምን ገብእ ህቱመ ለወልየ ክመ ወልዶም አዕተብረው እንዴ ቤላ ፈርሓን ዲብ እንቱ መጽእ ወእይ ሓጀት ህዬ ምስል እንሳደው ሄኒ ሐል ወዱ በህለት ቱ። ወኩል ሄኒ ለክድመት ኢድሚት እለ ናይ ወራት ደሪስ ወአድረሶት እምብል ህሌነ እግለ ደረሳይ ቱ። ለደረሳይ እንግዲህ ሀይለ ኖስ እለ ውሕደት እለ ኢመጽእ ወኩሉ ይሀለ በህለት ቱ። ኩሉ ዲባ ነቲጀት ናይ ደረሳይ ደንበ ምት እንደ አኪር በህለት ቱ። ተማም። ኑቅጠት ዐባይ ተ ለውሕደት ስላሴት እምብላ ለህሌነ። ዋልዴን፣ ሙደርስ ወላ ደረሳይ በህለት ቱ። ከዲብ ዕላቀት ሱላስየት ተእሲር ለወደ አስባብ ሚ ሐል ወደ? አይወ፣ ዲብ እለ አዜ ለክልኦት ሰበብ ሀላ። ዲበ ዕላቀት ናይለ ተእሲር ለወዱ ለሐቴ ናይ ጅወ እግል ልግበእ ቀድር። ለካልአይት ምን በረ ለመጽእ ተእሲር ሀላ። እተ ጅወ እምበለ ለህሌና እለ ድቁጣት ለጅወ ለገብእ ፍንጌላ መደርሲን ወለደረሰ ወለእዳረት ናይ መድረሰት እተ ዳክለ መድረሰት ለገብእ በህለት እተ አዋፍ ለመድረሰት ሀለ። ዲብ እሊ ናይ ዶር እግል ልተልሄ ቡ በህለት ቱ ለኒ። እሊ ድቁጣት እሊ ለመደርሲን ምስላ ደረሳ ቆፎ ክምሰል ሀለው እብ ዝያድ ለራቅቡ መደርሲን፣ ወህቱ ህዬ እግለ መደርሲን ክም ሴድያይ ናዮም እግል ለአቅረቡ በህለት ቱ። ክምሰለ ዊዴ በህለት እብ ሒለት እንዴ ኢገብእ ለሸቅል እብ መፋህመት። ሐተ ዲባ እግላ ሽቅል ናይላ ወራት ደሪስ ወአድረሶት እግል አከዶት ለንስኡ ምስዳራት ኩሉ ምስለ መደርሲን እግል ልትፋሀም። ወአይ ሀየት ሄኒ ሐብሬ ምን ገብእ ምስለ መደርሲኑ እግል ልትፋሀም ደቡ አዳማ ዲባ ደራሰት በጽሕ በህለት ቱ። አደ ገሌ ሚ ወዱ፣ አይ ሐብሬ እግለ መደርሲን እንዴ ኢልህይቦ ምስለ መደርሲን እንዴ ኢልትፋሀሞ እግለ ደረሰ ሐብሬ ለሓልፎ ሀለው ገሌ ሜርሐት ናይ ምህሮ ልምብሎም ማለት። ለመደርሲን ምንአ ሳሞ ቤለ ቤለ ምነ ደረሰ ሳሞ። ደረሰ ሄኒ ክማ ዎሮ ዳርስ ወድ አሜሪከ ለቤለ ፉላን ልቡሉ ለትወቀለ መሽርፍ ናይ ወራት ደሪስ ወአድረሶት ደረሳይ ቱ። ለደረሳይ እተ መድረሰት ሚ ገብአ ዐለ፣ ሚ ጀረ ሀለ ዲባ ወራታት ናይ ደሪስ ወአድረሶት ለሓለት ናይ መደርሲን ህቱ ቱ ለደልያ ወለናይ እዳረት መድረሰት ተ ዋልዴኑ እግለ ዋልዴኑ ደግማ ለዋልዴኑ እግለ ግዋሬ ለህይ ለመጅተማዕ ኩሉ ለበጽሕ በህለት ቱ። ዲብ እሊ ዲቡ ዐቢ ዶር እግል ልተልሄ ቡ በህለት ቱ። ለመደርሲን ምን ገ ወለደረሰ ዲብ ነዳፈት ናይ መድረሰት ልግባእ፣ ዲብ ሸቲል ናይ ጨይ ልግባእ፣ እሊ ዲቡ መጦራ ደረሰ ምስል ሸቀው ምን ገብእ፣ ወካልእ ሄኒ እግል አትፋግኦት ወእግል አትናያት ንቤል ሄኒ ዲብ ርሕለት ምስል ነስኦም ገአው ምን ገብእ ዝያደት ለኢገብእ በህለት ቱ። ለደረሳይ ሄኒ እተ መድረሰት ለሔሰ ሓለት ናይ ድዋር ከላቅከ እግሉ ምን ገብእ፣ ሚ ዶል ጸቤሕ ምድር ልብል ዲቡ እግል ልምጸእ በህለት ቱ። ከዲብ እሊማ ለዶር ለዐበ ናይለ እዳረት ናይ መድረሰት ቱ በህለት ቱ። ፍንቲት ለመደርሲን ሄኒ ዲብ አይ ምስዳር መድረሰ ለእዳረት ለናሰ ዲበ እግል ልትጋመዮም ቡ በህለት ቱ። ህቶም አምራው ምን ገብእ ሐት በትለይ ለካልኢት እምበለ ሌነ ተእሲር ሄኒ እሊ ምን በረ ለመጽአ አስባብ ሀለ። እለ እቤ ብዙሕ ቱ። ሐተ ምነ ዋልዴን ምን በረ ለመጽአ ሀለ ወምን ብዕድ መጅተማዕ ምን ብዕድ አጅህዘት ናይ ሕኩመት ለመጽእ ድቁጣት ሀለ። ምስል እሎምመ ሄኒ መፋህመት ሰኔት እግል ተሀሌ እግሉ ቡ። ምስል ውዛረት ናይ ዓፍየት እግል ልግበእ፣ ምስል መሕበር ሸባብ ልግባእ፣ ምስል መሕበር አዋልድ አንሳት፣ እሎም ዲባ መጃል ናይ ደሪስ ወአድረሶት ህቶምመ ዶር ቦም፣ ግስጉሶም፣ ተውዕያት ዲብ ለሀይቦ፣ ዲባ መጃል ሰበት ልሳዐዶ ምስሎም ዕላቀት ስኒት ወደ ምን ገብእ፣ ለመጃል ናይለ ደሪስ ወአድረሶት ስኒት ነቲጀት ትትረከብ ምኑ በህለት ቱ። ከእሊመ ሀላ አይዲዮሎጂያት ሀለ ናይ ደውለት እሊመ ተእሲር ወዴ። እግል መሰል ረኤነ ምን ገብእ ዲብ ናይ አፍጋኒስታን ግስነ ምን ገብእ፣ አደ ዲብ እሊ ወቅት ቅሩብ እንሰኒ መጽእ ሀላ ፍንቲት ዲበ ጃምዓት ውላድ ወአዋልድ በበይኖም ቶም ለደርሶ። ዲባ መንሀጅ ናዮም እቱያም ቶም ናይ ሸሪዐት እንዴ ሀለ በህለት ቱ። እብ እሊ ለመጽእ ዲባ ወላ እግለ አዋልድ፣ አዋልድ ተን ለመዕለማት ለደርሰሆም፣ ወለውላድ እግለ ውላድ ለደርሱ። እለ ዲብ ፋረጎት ለመጽእ በህለት ቱ። ወዐዳለት ኢህሌት በህለት ቱ ዲብ አክር። እለ እደ ገሌ ምና አይዲዮሎጂያት ለውዴ ድቁጣት ቱ በህለት ቱ። እግልሚ ድራሰት ለእግል ለሀሌ እግለ ለቡኒ እሊ ናይ ፈርግ በህለት ቱ ወግና ዐንስርያት ለእምብሉ እብ እስል እንደ ፈናቴከ ለትህይቡ ካሪክለም እሊ ፍገሪት ለትረከብ ምኑ ኢኮኒ። ላኪን ምስለ ለሀሌነ ዴ ዐሉመት ሄኒ ወለ አፍጋኒስታንመ ዲብ እሊ ወቅት እሊ ደረሳ ቅሩብ በስ ዲብ እሊ ናይ ዕዮና እሊ ናይ አሽቃል ናይ ቤት ለልቡል ሀለው ዲቡ። አወልድ በይነን ፍስል ፍንቱ እግለን ሀለው እንዲኮ እግል ልትሓበረ ምስል ውላድ አንበታይ በህለት ዲብ እሊ ቅሩብ ሰኖታት ዲቡ። ክእሊመ ገሌ ምና አይዲዮሎጂየት ናይላ ደውለት ተእሲር ወደ በህለት ዲብ እሊ ውሕደት ናይላ ስላሴት ዲቡ። ከእሊ ምን በረ ለመጽእመ ለዶር ናዩ እግለ አርድየት ናዩ እግል አጥፍሖት ለሜርሓይ ናይ ምህሮ ናይ ዶር እግል ልተልሄ ቡ በህለት ቱ። ወመፋህመት ሰኔት ወእግል ለሀሌ እግሉ ምስሎም በህለት ቱ። እለ ዎሮት ምነ ተእሲር ለወደ ለቤልካሁ ቱ። እግል ዎሮት ሜርሓይ ናይ ምህሮ ዲብ ሸቅሉ ለለዐንቅፉ ብዙሕ መታክል ሀላ። ከለአግደ መታክል ሚ መስል ወእብ ከፎ እግል ልጋብሁ ቡ ለሜርሓይ ናይ ምህሮ? ተማም። ክመ ለቤለከ ለርእስ እለ ሕነ ሕፍዝ ዋድያም በዐልነ። ሕፍዝ እንወዴ ዲብ ህሌነ በዲር፣ ዲብ ሰለስ አቅሊም ግኒዳን ሐድ ዐልነ፣ ዲብ ዐድነ ኤሪትርያ፣ ዲብ አቅሊም ናይ ጅኑብ ወአቅሊም ምግብ ወአቅሊም ዐንሰበ። ምስለ ሓድረት ሓለት ናይ ኮሮና ሄኒ፣ ዲብ ደንጎበ ዲብ አስመረ ሌጠ ግኒዳያ ቀደርነ። ወዲብ እሊ መጃል እሊ ናይ ደሪስ ወአድረሶት ለለዐንቅፍ ዲቡ ለረከብናሁ ለይሀለ በህለት እበ ሕፍዝ ለወዴነ በህለት ቱ። ሕነ ለወዴና ሕፍዝ ዲብ ሰለስ ዐባዪ ወገዳይም ለገአየ መዳርስ አስመረ ሐፈሻዊ ወለ መድረሰት ቀይ በሐር ወባርካ። ሐድ 500 ሙደርሲን ለጻብጣተን ለዐባየ መዳርስ ተን ዲብ ኤሪትርያ ወምና ደበን ጥልያን ለአንበታያት። ሰነት 1926 እንበተት እግል መሰል ለአስመረ ሐፈሻዊ ርኤነ ምን ገብእ ወለሃመ በደ ባይሌ ሀለ ክልኢተን በለት። ከዲብ እሊ እበ ለወዴናሁ ምስል መደረሲን ወምስላ መደራእ ናይላ መዳርስ ወሎም ናይ ሽኡን አካደምያት ለመርሖ ዲቦም ወዴናሁ ለሕፍዝ በህለት ቱ ምስሎም መቃበላት ወዴና። ወልሙህም፣ ሐቲ ዲብ እሊ ወራት ናይ ደሪስ ወአድረሶት ዋጅብ ገይስ ሀላ ወገይስ ይሀላ ወልቀደም ኩሉ እግል ነአምረ ለብነ መዐቀኒ እግል ለሀሌ እግልነ ቡ። ለመዐቀኒ እዴ ናይ ካልአይ ደረጀት ነስአና ምን ገብእ፣ ሳባሕ ወትከረው 11 ፈስል እንደ አትመመው፣ በዲር ዲበ ካልአይ ደረጀት ዲብ ታስዓይ ፈስል እንደ ደርሶ 70 ምን ምእት ሐልፈው፣ ወዐስራይ እንደ ደርሶ 80 ምን ምእት ሐልፈው፣ 11 ሐድ 200 ተሐልፍ ሐተ መድረሰት እግል መሰል ኒበል በለት። ሐሬ ዲበ እምትሓን ሀላ፣ እሊ እምትሓን እሊ እግለ ሐማይም፣ እግለ ምግባያም ወእግለ ፈዳብያም እብ ጋምጋም እንደ አታ ለፈግር እምትሓን ቱ። ለመደረሲን ለበዲር ለአደሩሶም ጣለው ሐሬመ ለእምትሓን ለአዳሉ ህቶም ቶም። ሽውየ እባ ወዳረት ናይ አቅሊም ሰበት ልትመሐደር፣ ክመ ፍንቱይ እምትሓን መስሎም እንዴ ኢኮኒ፣ ሐቴ ቲ ለእምትሓን። አገሎም ደረሰ እሎም፣ እሊ እምትሓን ዲቡ ነቲጀት ናዩ እቡ ቱ ለትቀይሙ ማለት ቱ። እብ አባን፣ እብ ዋጅብ እሊ ወራታት ናይ ደሪስ ወአድረሶት ልትጋየስ ዐለም ኢኮን ዲብ ሐቴ መድረሰት እቡ ትቀይመ ማለት። ምእት ምን ምእት ሐልፈው እንዴ ትበህለው ሳወ ለትከረው አጀኒት ከዲብ 12 ፈስል እምትሓን ስክ ጃምዓት ለለዐዴ ዲብ ህኒ ባሕ ምን ምእት ሐልፈው፣ አው 5 ምን ምእት ሐልፈው፣ አው 10 ምን ምእት ሐልፈው እበ ምን ገብእ እት መርሐሉ ገሌ ሀለ በለት። እሊ ገሌ ሀለ እምብሉ ምነ ዲብ ለወራት ናይ ደሪስ ወአድረሶት እብ ዋጅብ ልትጋየስ ክምሰል ይዐለ ወገሌ መታክል ሳድፍ ክምሰል ዐለ ትፍህም በለት። ከደሕነ ክመ ለወዴናሁ ሕፍዝ ምን እሊ ጋብእ እሊ ንትበገስናቱ። እስትራተጅየት ዋድሐት ህሌት ዲብ ናይ ተዕሊም ናይ ሕኩመት ኤሪትርያ ልግባእ አም ላኪን ክመ ለተሐዴ ፍገሪት ትትረከብ ሰበት ይህሌት። እላ እግል ንፈትሻ እምበ ወአልሙህም ገሌ ረከብነ በህለት ዲበ ሕፍዝ። ከእት ገሌ ምኑ ሐቴ ህዲነ ናይ መወሎት ሀለ፣ ናይ በህጅየት ሀለ በለቱ። ወራት ናይ ደሪስ ወአድረሶት እግል እተ አትወቀለት ደረጀት እግል ልትሰርግሉ ገአከ ምን ገብእ፣ በህጅየት ለአትሐዴ። መዋድ ሀላ ናይ አድረሶት በለቱ። እሊ እግል ትዛቤ፣ አዜ ብዝሓም ዐለው ዲቡ ምስሎም ለወዴነ፣ እሊ ሰበት ኢረከብነ፣ ካፍየት ክትበት ናይ መክተበት ያለብና ንብሉ፣ ካፊ ዐመል ኢረክባኒ። እሊ ደረሰ ካልእ ከደማት ናይ ከረ ኢንተርኔት ልግባእ፣ ዋይፋይ እሊመ ኢረክቦኒ፣ ካፊ ክትበት ኢሀላኒ። እሊ መዋድ ካፊ ኢረክበ እሊ ደረሳይ እሊ ዲቡ ሽወየ ገሌ ዲባ ወራታት ናይ ደሪስ ወአድረሶት መታክል ሰብብ በለቱ። ወዲብ አክር ህኒ ለነቲጀት ለኢገብእ። ካልእ ህኒ እሊ አካይ አደብ ሀለ ናይ ደረሰ ልግበእ ወናይ መደረሲን እሊ ዲብ ቅያብ እግል ንተርጅሞ እንቀድር። አውመ ህኒ እብ መትአካር ምን ሕሰስ። ወራታት ናይ ደሪስ ወአድረሶት እብ ሳዖታት ቱ ልትቀየስ። ዲብ ሰነት ሀላ፣ ናይ ሰነት ስታት ሀላ እግሉ፣ ናይ ሰሚስተር ሀላ፣ ናይ ወርሕ ሀላ፣ ወናይ ሳምን፣ ወናይ አምዕል፣ ወእተ ናይ አምዕልመ ናይ ሕሰስ ብለ ሀላ። እሊ ዲቡ ለመደርስ ቀይባ ምን ገብእ፣ እግለ ወራት አንቀፈዩ በህለት ቱ። ለደረሳይ ለከምሰላ ቀይብ ገአ ምን ገብእ፣ ወልትአከር ገአ ምን ገብእ ናይ ሕሰት። ክልኤ ሕሰት፣ ሰለስ ሕሰት ቀደሙ ትዳረሰ ምን ገብእ፣ እሊመ ገሌ ዲባ መሻክል ዲብ እሊ ወራታት ፍገሪት ሰኔት ኢትረከብ ምነ ናይ ደሪስ ወአድረሶት ለለአንቅፍ ክምሰልቱ አከድነ በለቱ። ሳልሰይት ህይኒ ኢመሻረከት ናይ ዋልዴን ዲብ ደረሰ፣ ዲብ መራቀበት ናይ ውላዶም ድዕፍ ዐቢ ክምሰል ሀለ። እሊ ደረሳይ እሊ እት ወክድ እንዴ አትአፍጠርካሁ እስክ መድረሰት ጊስ ልብሉ ዎር ዋልዳይ፣ ህቱ ላኪን መድረሰት ለኢገይስመ ሀለ። ጌሰ ሚ ጌሰ እግል ለአክድ ቡ። ካልእ ህኒ ልጅናሁ እብ አማን ደርስ ሀለ ሚ ደርስ። እተ መድረሰት እንደ መጣ እግል ልራቅቡ ቡ። አበው ፍሱል ሀለው፣ አበ ፈስሉ እግል ልትሰአል ቡ። ካልእ ኩሎም ለማዳት ለደሩሱ ለመደርሲን ልጅናዩ መሳዒድ ወእንቱም መሳዒዱን። ከፎ ሀለ መጦኩም ሀለ ዲብ ወቀት እግል ሊበል ቡ። ዋልዴን ሑዳም ቶም እግል አጀኒቶም ለራቅቡ። ሰበት ሀው እስክ መድረሰት ሌጣ ወጅህዎም ባጽሐው ሚ ኢባጽሐው ኢደልዎም። እሊመ ገሌ ምነ ድዕፍ ናይ ኢመሻረከት ዋልዴን ዲብ መድረሰት እንቱ ለረከብናሁ ቱ። ካልእ ህኒ ህዴና ናይ መዐልሚን ሀለ። ህዴና ናይ መዐልሚን ህኒ ዲባ መደርሲን ጦር ናይላ ደሪስ ወአድረሶት እሊ ለአበዜሕ በለቱ። ዎሮ መደርስ ሰማን ሕሰት አድርስ ቤልካሁ ምን ገብእ፣ እስከ ሳልሰይት ሕሰት ለሀለ እግል ለአድምዕ ቀድር። አው እስከ ራብዓይት ሕሰት፣ ሓምሰይት፣ ሱሰይት፣ ሳብዓይት፣ ሳምነይት ሕሰት ላኪን ወለ ህቱም ለደርስ ለሱረቱ ተሌ እንዲኮ ትፈስል እግለ ደረሰ ለከፌ ለኢለህይቦም ነው በለቱ፣ ለትዕብ በለቱ። እሊ ጦር ዲበ መደርሲን ሐቆ ደቀበ፣ እሊመ ሄኒ ዲባ ነቲጀት ናይለ ደረሰ ተእሲር ክም ለመጽእ አከድነ ወሐስነ በለቱ። ካልእ ምነ መደርሲን ለረከብናሁ ዐለ። ሕመቅነ ናይ እዳረት ኖስ ለአግደ ዲባ ለለአንቅፍ ቱ ልብሎ ለመደርሲንመ ናዮም ረአይ ዐለ እግሎም። እሊ እንዴ ዲብ ህሌና ለመዲር ናይ መድረሰት ኩሉ ለልትጋየስ ሀለ ወራታት ናይ ተድሪስ፣ ናይ ደሪስ ወአድረሶት ዋጅብ ራቅብ ኢገአ ምን ገብእ። ካልእ መቅደረት እግል ተህሌ እግሉ ቱ። ትኑስ መቅደረት ናይ አካዳምየት ተ፣ መቅደረት ናይ መፋህመት ተ፣ መቅደረት ናይ እጅትማዕየት እግል ለህሌ እግሉ ቱ። አደብ ብዝሐ ዲብ እሊ ለወዴናሁ ሐሰብላ ለውዛረት ተዕሊም ናይነ ለፖሊሲ ናይነ ወእስትራቲጅየት ናይነ ምግበይት ሕኩመት ሰበት ለአተንክብ ኩሉ ሐቴ ቱ። ዲብ አስመረ ለሀላ ወዲብ ህሚመት ለሀላ ወዲብ ትስኔ ለሀላ ኩሉ ለሰበብ ሐቴ ምስል። ወብዕዳም ሜምረትመ ንስአል ዐና። እግል መሰል ዎሮ ሚስተር ዘሩ ገብረማርያም ልቡል ሀለው ዲብ እሊ ኮሌጅ ነሀለ። ህቱመ ዲብ ሳውት አፍሪቃ በሐስ ዲብ እሊ መዳርስ ኤረትርየ ዋዲ ዐለ። ለሰበብ ኩሉ ሐቴ ቱ። ህቱ ዲብ አቅሊም ግብለት ዋዲ ዐለ። ዲብ አቅሊም ግብለት ለሀላ ሰበብ ዲብ አቅሊም ምግብ ሀላ፣ አቅሊም ምግብ ለሀላ ዲብ አቅሊም ዐንሰበ ሀላ። ወዲብ አቅሊም ቅብለት ቀይ በሐር ኩሉ ሐቴ ቱ በለቱ። እተ ሕነ ለነስአናሀን መሰል እንዴ እምበል ለነስአናሀን ዲበን ለሀላ እተ ብዕድ መሂኒ እበ ብእናቱ ተጃርብ ልግበእ ወምን አዳም ለንስአ ክምሰል ሀላ ቱ ለነአምን በለት። ከዲብ እሊ ናይላ መደርሲን ሀላ ካልእ ሂኒ እብ ምህናትከ ኢመትዋዘዖት ሀለ። ዲቡ ለረከብናሆም አነ እብ ሽኡን ስያሲ ድሁር አነ ወእንሰር እንግሊዝ እደርስ ህሌኮ ልብሎነ ዐለው በህለት። ገሌሆም ሄኒ ወላ ሐተ ዲበ እዳረት ሸቆ ለሀለው ዲቡ ለረከብናሆም እብ ጆግራፍየት ለትከረጃ፣ እብ ባዮሎጂ ለትከረጃ፣ እብ ሕሳብ ለትከረጃ። እብ ሕሳብ ለትከረጃ ዲብ ሕሳብ አድርስ ቴልካሆም ገሌ አዳምዕ እግልከ። ተመ እዳረት ላኪን ፈክ ሕምቁ እስሉብ ናይ እዳረት እግል ልድረስ ቡ በለት። ላኪን እባ ለትወዴ ህሌት ፈድል ናይላ ጅህድ ናይ ውዛረት ተዕሊም፣ እሎም ወላ ናይ ማዳትመ ልግበኦ እንዲኢኮኒ፣ ካፊ መቅደረት ክምሰል ቦም ቀየምነ በህለት ቱ። እግልሚ፣ ለትፈናተ ውረሽ ለህይቦ ማለት፣ ኩሉ ለሀለ ልትበል ውረሽ ለህይቦ ወመቅደረት አትከፍዮም ሀላ እግሎ ማለት። ለእዴ ዲብ ገሌ ገሌ ቱ ለልትረኤኒ ኢኮኒ፣ ዲብ እለ ሀላ ወላ መደረሲንመ ሂኒ፣ እበ ምህነቶም እበ ደርሰው እበ ትወዘዐው ምን ገብእ፣ ነቲጀት ለኢገብእ። ከእዴ እሊ ገሌ ዲባ ለኢለወዴ ቱ በህለት ዲባ ለሜርሐ ምህሮ እግሉ ለለዐንቅፍ መታክል እንቱ እበ ሕፍዝ ተማም። አከድናሁ ቱ። ተማም። ገሌ ገሌ አስእለት ሀለ እግልና ጠብዓን፣ አዜ ዲብ እለ ወቅት እሊ፣ ክማ ሉ ኢቀዌኩም ለድራሰት ይህሌትኒ፣ ክል ዎሮትካ ዲብ ቤቱ ሀላ። ከምስል ገሽለት ኮሮና ለልትጻበጥ ከፎ እግል ልግበእ ቡ ለዶር ናይ ዋልዴን፣ በርዱ ለሙደርሲን፣ ኖሱ ለደረሳይ ሚ እግል ሊዴ ቡ፣ እሊ ሐር እግል ንምጽኡ ቱ፣ ሙምክን አዜ እትሳላት ሐቆ ለሀለ እግል መተቅብለት ዲብ አስክ ለሀብካሁ ሸርሕ፣ አስእለት ሐቆ ቦም ተለፉን እግል ሐብር። ሐይሳም ወሐይሳት መተቅብለትና፣ ምስል በርናምጅ ቴራብ ህሌኩም፣ ዲብ እሊ ናይ ዮም ራፍዓም ለህሌና አርእስ አስእለት ሐቆ ለሀለኩም፣ እግል ሙደርስ እብራሂም ወጠሉቅ እብ ተለፉን እግል ትርከቡ ትቀድሮ፣ ዕልብ ተለፉናትና 12 24 54፣ ወለካልእ ዕልብ ተለፉን 12 24 74 ቱ። እግል ልትገመ እግልኩም ዕልብ ተለፉናት 12 24 54፣ 12 24 74 ቱ። ከአስክ ናይ መተቅብለት እትሳላት መጸና፣ እትሊ ወቅት እሊ ዲብ ንዙም ድራሰት ይህሌትኒ ዐድ ኩላ። ምስል ገሽለት ኮሮና ወራት ደሪስ ወአድረሶት ከአፎ እግል ነአተላሊ ወጅበነ፣ ለአኑ ዲብ ቤት ግሳይ ለዋልዴን ሚ እግል ሊደው ቦም፣ ኖሱ ለዐብዩ፣ እብ ዐብዩ ለሙጅተማዕ ሚ እግል ሊዴ ቡ፣ በርድ ለሙደርሲን ለግሱያም ህለውማ፣ ርሖም ዲብ ጠወሮት ሚ እግል ሊደው ቦም፣ ሙምክን ምስላ ለወዴኩማ ድራሰት ለትጻበጥ ኢገብእነ፣ ላኪን ዲብ እዳረት ሰበት ክሩጅ ህሌካ፣ ከፎት ለተ እዳረት ናይ ወቅት እግል ልግበእ ለቡ ዲባ ጠለበት። ተማም። ለዲባ ንዙም ለሜርሐት ምህሮ ናናም ዶር ረኤናሁ በህለት ቱ ሐት ሐቴ። እትሊ ወቅት እሊ ላኪን ዲባ አብያቱ ንትገሳ ለበራምጅ ናይ ተድሪስ ለአተላላ። ክና እብል ዲብ ህሌኮ ሀለው ለለአተላሉ፣ ወገሌሆም ህዬ ለባዝሐው ሄኒ እስክ መድረሰት ፈቴ እንዴ ቤለው ዲብ ድንያ ለቀልብቆም ሀለው። እደ ላኪን ለመስኡልየት ለዐቤት አው ናይ ሜርሐት ናይለ ምህሮ ዋልዴን ቶም ዲብ ወቅት እሊ። እትሊ ወቅት እሊ ዋልዴን ህቶም ቶም ለሜርሐት ናይ ምህሮ እግል ኒበሎም ለንቀድር። እግልሚ ለዋልዳይ አካን መዲር እግል ልሽቄ ቱ፣ አካን ሙሽርፍ እግል ልሽቄ ቱ፣ ወአካን መደርስ ነቃ እግለ ውላዱ ዲበ ቤት እግል ለአድርስ ቱ። አደ ለመስኡልየት ናይላ ሜርሐት ምህሮ እምበለ ለዐና እት ዋልዴን ክሪት ህሌት በህለት ቱ። ለዋልዳይ ሄኒ እግለ ደረሰ ክመ ንዙም ድራሰት ለበዲር ደሩሰ ለዐለው። ምን ሰዓት 8 እሊ ውላዱ እስክ ሰዓት 12 ደርስ ዐለ ምን ገብእ፣ አዴመ ክምሰሉ በራምጅ ነፋንታ እግሎም መቅደረት ናይ ድራሰት ቡ ምን ገብእ፣ እብ ኖሱ እግል ለአድርሶም። ኢየአለቡ ምን ገብእ ሀለው፣ ምክን ህቶም ኖስ ኖሶም ለአጀኒት እደም ክል ሐታ ዓይለት መጽአነ ምን ገብእ፣ ዎሮ ጅና ሳምናይ ፈስል ደርስ። ሐው ብዕዳም ዎሮ ራብዓይ ደርስ፣ ዎሮ አወላይ ፈስል ደርስ። ወበርዱ ሖሆም ዎሮ ዐስራይ ደርስ እግል ለሀሌ ቀድር። እብ እለ ለዓይለት እለ ኖሰ እግል ተአድርስ በራምጅ እግል ልሳጥር እግሎም ቡ ለዋልዳይ ልግበእ ለዋልደይት በህለት መስኡልየት ናዮም ቶም፣ እግል ቶም መስኡሊን ናይለ ምህሮ ቶም ጋብአም ሀለው። ተማም። ለነቅጠት እለ እግል ንምጽአቱ ምህመት ተ፣ ላኪን ተለፎን ሰበት ብና፣ ተለፎን እግል ንትከበት። ሀሎ፣ መርሐባ። ሀሎ። ሀሎ፣ መርሐባ። አህለን። ሰኣላዬ ክፎቱ መስለካ አላ። ሰኣልዬ ሱሌማን ምን መስለካ ሐቴ እሎም ጠለበት እሎም፣ ለሐምቆ ህለው፣ ወካሰተን ዲበ ናየ ሕልፈት ምሰለ እግልከ ዲበ እምተሓናት። ለሰበብ ሚ ቱ? እግል እስታዝ ብልሰሉ ሀደ። ተማም። ለአስባብ ሚ ቱ? ለአኑ መሰል አዜ ምን 11 እስክ 12 ፈስል ገይሶ ዲብ ህለው ሳዋ፣ መብዝሖም ለይሐልፍ ሀላ። ለተርፎ ህለው። ለሰበቦም ለተርፎም ሚ ቱ? ሀለ መንሀጅ ተግል ዲቦም ሀላ፣ ወለ በዲሮም ለረኩቡ ድራሰት ልውሕድ ሀላ። ሚ ቱ ለአስባብ ልትወደሕ ይሐድ። መርሐባ፣ ሹክራን። ተማም። ምስላ ብሑስ ለወዴኩመ ወድራሰት ለወዴኩመ ለትገይስ ታ፣ ዲብ እሎም ጠለበት እሎም ለሐምቆ ለህለው ለአስባብ ሚ ቱ፣ ለሰበቡ ዲባ በሐስኩም ማገለቱም ቱ መዓልካ፣ ምን 11 እስክ 12 ፈስል ለመንሃጅ ቱ ልትደቀብ ዲቦም ሚ ቱ ለሰበብ? ወላሂ እሊ ብዞሕ ቱ ለአስባብ በህለት ቱ። ወለሐቴ እሎም ደረሰ እሎም ኖሶም ለተርፈ ህለው ማ ዐይነት ደረሳ ቶም እግል ነአምር ብነ። እሎም ደረሰ እሎም በዲር እብ ዋጅብ ዳርሳም ቶም ሚ ኢኮን፣ ወመራቀበት ናይ ዋልዴን ህይ ትገብእ እግሎም ዐለት ሚ ኢኮን፣ እለ እግል ነአክድ ብነ ሆለ። ደረሳይ ምን አወላይ ፈስል ደርስ ዲብ ሀለ ካፍየት መራቀበት ናይ ዋልዳይ ዋጅብ ወራታት ናይ ደሪስ ወአድረሶት ዳርስ ገአ ምን ገብእ፣ እግል ልንጃሕ ቃድር በህለት ቱ። ከለዋልዴን ሀለው ዳቱ ለአጀኒት ናዮም እት ሚ ደረጀት ሀለ እንዲ ኢደሉ እስክ ሳወ ለሳርሖም ሀለው። እሊ ደረሳይ እሊ ሙምክን አሳስ ለአለቡ እግል ልግበእ ቀድር። እቱ ላኪን ምን ፈስል ዲብ ፈስል ለሐልፍ። ምን መጅመዐቱ እንደ ነግላቱ፣ እዲ ብዶሕ ሀላ ዲብ እሊ ምን ስሳ ለወዱ ነሻጥ ሀለ። እሊ ምን ስሳ ለወዱ ኩፉል ቱ በህለት ቱ። ገሌሁ አሽቃል ናይ ቤት ቱ፣ ገሌሁ ህኒ እነ ፕሮጀክት ንትበህለ መጅሙዐት ሸቁ። እሊ ንቃጥ እሊ ኩሉ እንደ ጃምዐ እግሉ ወዲባ እምትሓናትመ ምን መጅመዐታቱ እንደ ናግላ ለሐልፍ በህለት። ክመ ወሒድ ለቀይዕ እንደ ራፍዐ ለሐልፍ ለልሐልፎ ሀለው። እተ ናይለ አማን ሜዳን ዶል ልትከረው፣ ላኪን እሊ ለበዲር ለትናፍዖ ለዐለ አብሳር ሰበት ኢረክብ፣ እሊ ደረሳይ እሊ ዶል ለሃ አረይ ናይ ተሪፍ ገብኦ በህለት ቱ። ከእዴ እሊ ሚ ሀለ፣ እሊ እግል ኢልምጸእ ቱ፣ ሕነ እዴ ለወራታት ናይላ ደሪስ ወአድረሶት ዲቡ ለዋልዴን ምስለ መደርሲን ወምስለ እዳረት መድረሰት እንዴ ትፋሀምነ፣ እሊ ጅና ምን አወላይ ፍስል መራዐት እግል ትግበኦ እግሉ ወመራቀበት እግል ትግበኦ እግሉ። ተማም። ገሌ አነ ጅናዬ ተማም ለሐልፍ ዐለ ወምግበይት ንቅጣቱ ምን ለዐል 80 ዐለት። አዶ ቀፎ ተርፈ እንዴ ቤለው፣ እግለ መደርሲን አው እግለ እዳራት ናይ ተዕሊም ለሐሙ ትርእዮም። ተማም። ህቱ ላኪን በዲር ሚ ድሆር ትሉይ ቱ። እላ ኖሰ እለ እግል ልብለስ ሰቡ። ለጅናሁ ደሊ ዐለ። ከአደ እሊ ደአፍ ሀላ። ካልእመ ክመ ልንብል ህሌነ እሊ መታክል እሊ ሰሜና ዲባ ለኢለርኤናሁ ዲባ ገበያ ደሪስ ወአድረሶት። እቱ ባዕድዩ። ተእሲር ሀላ እግሉ ተእሲር ሀላ እግሉ ባዕድዩ። ተእሲር ሀላ እግሉ፣ አይ። ኸላስ፣ ተለፎን ብና። ሀሎ፣ መርሐባ። ሀሎ፣ መርሐባ ስሌማን። አህለን። አህለን ወሰህለን፣ كيف أمسيتم؟ አልሐምዱሊላህ፣ ተማም። አህለን ወሰህለን፣ መርሐባ። ተፈደል። መርሐባ ስሌማን፣ አወል ጥሉቅ አሕሰና ለአብጽሐከ እግል ጎሉ። ተማም፣ ሰማዕከ ሀላ። ሹክረን። አይወ። አዜ እታ ክመ ልብሀለ ለስላስየ ለልብል ሀላ፣ ለናይ ዋልዴን ወመደርስ ወደረሰ ልብል ሀላ። ላዝም ህተ አካነተ እንተ ለድራሰት ልግባመ ዲብ ኢኮን ለአስል ለዋልዴን ኢኮን ለእዕትማድ ዲባ ልገብእ። ለሕምቅ አዜ ከመ ለህሉ ልብላ ለሕምቅ ሳሕ ዲብና ዋልዴን ተ፣ ዋልዴን ተ፣ አናት ለሐምቅ ሌና። ልግባመ ዲኮን አዜ ለሕፍዝ ናሳምዐነ ልበህላ። ለሕፍዝ ሐቀን ነስአዩ ወጀዲድ ሀለ ልግባመ ዲኮን ተሐት ልትከሬቡ ልብል ረአይ ሀለ እግሌ። ግሩም። አይወ። ለሕፍዝ እዜ በደል አስመረ ነስአዩ ምስለ ኮሮና ለትበህል ሀላ ዞብ ዐንሰባ ወዞብ አቅሊም ዐንሰባ ወአቅሊም ምግብ ለብል ዐለ። እንደ ትከረ ሽውየ ለሕፍዝ እተ ደረጃት መዳይነ ለሀለ ዲቡ ምን ልትፈሀም ለሔሰ ዐለ። ወበርናምጅ ተማም። ተማም። አተነ ላትሐተከ። መርሐባ። ሹክረን፣ ሹክረን፣ ባረከላሁ ፊክ። አህለን። ብዕድ ተለፎን ምነ አለብናኒ። ክም ረአይቱ ጠብዓን፣ አይወ። ተሐት ምን ልትከረ ሰኒቱ ልብል ጸንሐ። ምስለ ብናቱ ወቅት ላኪን፣ ምስለ ናይ ኮሮና ለሀረስነሃ፣ ለጠለበት ግሱያም ህለው፣ ከእምቡታም ዐና ተለፎን አትካረምኮከ። አይወ፣ አይወ። እበ እግል ንከልስ ትመስለኒ ለወቅት ነገይስ ሰበት ህላ፣ ዲባ እንደ ጨቀጥነ እግል ንትሃጌ። ምግል ኢዶቦ ማለት ለወቅት ክመ ረኤናሁ ረይም ህላ። ወብዝሕ ዋይዳም ህለው አስክ ለገብአ ልግባእ መምርሕ መጽእ ላኪን፣ ወለው ሐተ ምዕል ትግባእ ወለው ሰማን ዮም ወለው ወረሕ ቲ ለወቅትከ እግል ትትነፈዕ እብ ዋጅብ ሰበት ብካ፣ ምግል ኢዶቦም። አይወ፣ ክማ ዲብ ለዶል ለቤላ፣ ለዋልዴን አደ መስኡልየት ዐባይ ዲቦም ክሪት ቶም ቶም ኢከለ ሜርሐት ናይ ምህሮ ጋብአም ለሀለው እዲ፣ ክም አካን ናይ መዲር፣ ክም አካን ናይ መደርስ እንደ ገብአ እግላ በርናምጅ ናያ ሰደይት እግለ አጀኒቱ እግል ልስደ ህሌት እግሉ። አደ ዲብ እሊ ሀለው ለአንበተው ለበርናምጅ በህለት ቱ። ምን ሰዓት 8 እስክ ሰዓት 10 በርናምጅ ናይ ሰደይት ናይ ደርስ። ወላ ለጅና ለዐቢ ለ10 ፍስል ደርስ ሀለ፣ እግለ ሐዋሁ ለ5 ፍስል ደርስ ሀለ፣ ለክትበት ሃይባሞም ተ ለውዛረት ተዕሊም ናሰአው ምኖም ይሀለው። ክትበት ሀለ ምስሎም፣ ካልእ ለአዳለው እግሎም መዋድ ሀለ። እግል መሰለ ዳና ዲብ አስማጥ ጋይስ ዐልኮ ዲቡ ትለውሹብ ለዐልኮ። ዲቡ ክሎም ለመዳርስ ክም መድረሰት ጃኒ ወመድረሰት ቦርዲን አስማጥ ኩሉ ለወደው እግሎም እንዴ ጨመው ንስኡ ቤሎም እግለ ዋልዴን። እብ ገበይ ናይ እዳራት ናይ ደዋዬሕ ዕላናት ነገብአ ለይወዳለ። ወላ ድወስ ገሌሁ መጃን። እለ እግል ተትሐመድ ለወጅባቱ። ዋልዴን እንደ መጠው እግለ ጅኒቶም ለነስአው። ገሌ ህዬ ኢነስአዉኒ ዲበ አካን ለዲበ ከረው እግሎም እስክ ለዲበ ክሩ ሀል። አዴ ለበርናምጅ እንደ ሳጣራ እግሎም። ክማ እሊ ለንዱም ሜርሓይ ምህሮ ልእምቤሉ ካለንደር ሀላ ዲብ ሰነት ከም ወሬሕ ልደረስ ወእተ ሲሚስተር ወዲበ ወሬሕ ዲብ ሳምኖታት ወብስታት ናይ ሕሰስ እቡ ልትካፈል ሀለ። ነፍሱ ክምሰሉ በርናምጅ እግል ሊደ እግሎም። እሊ ጅና እሊ ሰቡረት እንደ አምጣ እግሉ ዲበ ፈስል ወእብ ጠባሺር ወለ ክምሰል ዐይድ ለአደርሶ አውመ ህይን ወረቅ እንደ ወጀደ እግሎም ኖስ ኖሶም ዐድ ክም ለአደርሶ ለደረሰ እግል ሊደቡ። ላዝም ለዋልዳይ ዳርስ እግል ልግበእ ይቀድር። ላኪን ከፎ እንደ ወዳ ለአትመቃርሑ። ህቶ ተርሐ። ወለው ለዋልዳይ ይደርሳል። ነረፍዓ እግል ለአትመቃርሑ። ተማም፣ ተለፎን አለብናኒ። ኸላስ፣ ደሐን ዋስል። አይዋ። ከዲብ እለ ዲባ ኖይ ዶር እግል ልሸድድ ቡ በህለቱ፣ መራቀበት እግል ሊደው እግል ቡ። እኒ ኢኮኒ መድረሰት እስክ ፈቴሕ እዴ ዲብ ሐርስ ጊስ፣ አው ብለ ንዋይከ ትፈረር ለልብሎ ለሀለው እሎም ቶም አደ ዲብ አክለ ለትሐሰው በህለቱ። ወለ ዲመ ዲብ እለ 11 ፈስል ሳዋ ክሩያም ሀለው፣ እግል ሐቴ ወሬሕ ለግብእ እንደ ደረሰው፣ ቀደም እለ ዲብ ለበክተት ድራሰት ለተሀየቦ ሂኒ ደርሶ ዐለው በህለቱ ገሌሆም። ገሌሆም ሂኒ ምነ ድንያሆም ዲባ ለወሬሕ ለንዙም ለውዛረት ተዕሊም ለወዴቱ እግሎም እሊ እንደ ነስአው እደ ክሩያም ሀለው። እደ ለነቲጀት ንጠበር ምኖም። እድ እሊ ቱ ለለትሃጌና ለዲባ ድዕፍ ናይ ነቲጀት ናያ ወራት ድሪስ ወአድረሶት ከዋልዴን ዲብ እሊ ወቅት እሊ ለፈትረት ፈትረት ሐሳስየት ተ። ዲብ እላ እግል ዶሮም ልተለው ህሌት እግሎም። ለእጅኒቶም ምነ ለወቅት ኩሉ በል ዲበ እድንየ ለብዕደት እንዴ ለአሸቅዎም ቱ፣ ምነ ወራታት ለሐርስ ወወራታት ለሬሆ ንዋይ ልእደሞ እብል ይህሌኮነ። ላኪን ህታመ ናይለ እግል ለሀቡ በሉት። 3 ሰዓት ናይ ድራሰት ወዳ እግሉ ምን ገብእ፣ ለብዕድ ህሌ እድንያሁ እግል ለአሽቅዩ። አዜ ለዋልዳይ ሙምክን ዳርስ ኢገብእኒ ወለ ዋልዳይት፣ ላኪን ክመ ለቤልከሃ ታ፣ ለእዳረት ሐቆ ህሌት ተለፎን ብነ። ሀሎ፣ መርሐባ። ሀሎ፣ ሱሌማን። አይወ። ኢብራሂም፣ አና ምን ናቅፋ። መርሐባ ኢብራሂም። አይወ፣ እሊ እላ ናይ ደረሰ እላ ዲብ ሳዋ ሐቆ ከረው፣ አወል ዩኒት እንደ ነስኡ ምን እንሰር ልትከረው፣ ዲብ ሳዋ ሐቆ ገበው፣ ላኪን ስፍር ፈግሮ። ለሰበብ እሊ ሚ ቱ ለመታክል? ተማም። ሻርሐ ዐለ፣ ሙምክን እንደ ተአኸርከ ፈትሐከ ኢትግበእ። አይዋ። ሻርሐ ዐለ፣ ላኪን ደሐን እንደ ሓጨረ ሸርሕ እግልከ ምስለ ብናቱ ወቅት። አይዋ፣ በስ እላ ካን እላ ብዝሕ ናይ ልትሃገው በሰብት ገብአን። ግሩም። ተማም። አዴ ገሌሆም እዋኑቱ ሖነ እብራሂም ምን ናቅፋ ለልብለ ለሀላ፣ ብዕድመ ሰበብ ሀላ። እቱ ዝኩርየት ሀላ እግልሚ፣ ፈደይት ደረሳ ዩኒት እንደ ነስኦ፣ ዲበ እምትሓን እሊ ሄኒ ዲቡ ባሕ ለገይሶም ሀለው። እለ እዴ ለሀላ ዕልም ነፍስ ምን ልብሎ ዲብ እሊ ሳይኮሎጂስትስ በህለቱ፣ እሊ ኤግዛም አንዛይቲ ልልቡ ለሀላ። ርዕብ ወፈርሀት ልትከለቅ ዲቦም ማለት። እሉ ኖሱ እበ ውሕደት ስላስየት ልትፈታሕ ለናዩ ለይርኤነ ምግብ እሊ ርዕብ ናይለ እምትሓናት በለቱ። እሊ እምትሓን እሊ ምን እሱሎም እሎም ደረሰ እሎም ፈደይት ቶም ማለት ክፍዮም መጽእ ዲብ ሀለ ክመ ዎሮ ሓጀት ዐባይ ገዛፍ መስሎም። እኒ ኮት እሊ እምትሓን እሊ ለመደርስ ለበዲር ለህይቡ ተዐለ ለእምትሓን ወእሊመ ለለአዳሉ ሀለ መደርሲን ቶም ለለአዳሉ ሀለው። እሎም እንሰር ዲብ አስመረ ለሐቱሙ ለሀለው ምነ መደርሲን ጃምዖ ለአስእለት። ሐበት ፈርግ ለቡነ፣ አደም ገብአ ለርዕቦ በህለቱ። እለ ርዕብ እቡ ዳቱ ለበሊስ እከረ ህሌኮ እንዴ ልብል ለከለጥ በሊስ እለ አጸልም በህለት እለ ለአከሉ። ዲብ እሊ ብዝሓም ሀለው ደረሰ ቅነ ለገብኦ። ካልእ መረት ላኪን ምነ ከለጦም እንዴ ሰሐው፣ በክት መፍቱሕ ቱ በህለቱ። ክል መረት እግል ማትሪክ እግል ቲደ ተአጅዝ እግልከ በህለቱ። ገበይ ናይ ኖስከ እብ ንዝምት መድረሰትመ እግል ትድረስመ ምን ኢትቀድር፣ እብ ገበይ ናይ ኖስከ እንዴ ሰጀልከ ፕራይቬት ንትበህለው፣ ዲብ አስመረ ለአምትሕነ፣ ዲብላ ጃምዐት ናይ አስመረ ለአምትሕነ ሀለው፣ እሊ ካልእ መረት እግል ይሕለፍ ቀድር በህለቱ። እግልሚ፣ ፈዳብ ዲብ እንቱ ብለ ርዕብ ልእምቤሉ፣ እቡ ለተርፎመ ሀለው። እኒ ኩሉ ዲብ አሳስ ነስአና ወእንደ ሐምቃ ኢኮኒን። ሀለው ላኪን እግለ ዋልዴኖም ለለአደናግሮ። እንደ ነግረው ምን ጅማዐቶም ክመ ብለን አና አሽቃል ቤት ወእብ እንዴ ለኢወደው፣ ምን 60 ሙምክን ምን 100 ምግበይት ንጠና 60 ለሐልፍ ሐር ህይ ተርፍ። ለጅናይ በዲር ሓልፍ ምን ዐለ እግልመ ተርፈት ተመትል ቤለው ለመደረሲንመ ለልሐክም ሀለው ላኪን እሊ ክማ እብራሂም ለቤላ ሄኒ ናይ እሊ ተማም። ገሩም ኡስታዝ እብራሂም፣ ወቅትና ሽወያ ተምም ህላ፣ ዲብ አክር ለተሓልፈ ልእከት ሐቆ ብከ እብላ ሙናሰበት እለ። ተማም። አነ በስ እግል ዋልዴን እትፋነዮም፣ በስ ዲብ መራቀበት እሊ ዘመን ለህሌነ ዲብ ዘመን፣ ዘመን ናይ ተዕሊም ቱ። ዮም ለኢተዐለመ ሄኒ በስ ናይ መንበረት ለዩ ሐጪር ቱ በህለት በክት ናዩ። እግልሚ እሎም ዋልዴን እሎም ሄኒ፣ እሎም ደረሰ ሄኒ ለጀኒት እሎም ሐቅ ምን ሕቁቆም ቱ እግል ልድረሶ። ብዝሓም ሀለው ደረሰ መርሐለት ሰኔት ዋስለ ዐለው እብ ዐደም መራቀበት እበ ሄኒ ምን መድረሰት ለባጥሮ። ከዲብ እለ ዋልዴን እግለ ጀኒቶም መራቀበት ሐሬ ክምሰል ዐምሮም ዐባ ዲብ ካልእ ደረጀት ኒገ ምን ንእሹ ለጅና ሰኒ እግል ራቅቦ ህሌት እግሎም። ካልእመ ሄኒ ውዛረት ተዕሊም ዲበ እዳረት ናይላ ወራት ደሪስ ወአድረሶት ሄኒ ለትፈናተ ተእሂላት ዲብ ሀው ክመ ለህዩቡ ለሀለው እዲመ እግል ልዋሱሉ ወለሸቅል እብ ሰኒ እግል ልትቀየም እቡ እብል። ተማም። ሹክረን ሙደርስ እብራሂም መሐመድ አድም ወጥሉቅ፣ እግል ለሀብከነ ተውዴሕ ናይ በርናምጅ ቴራብ እንደ መጸካ ወዲብ ሽቁልካ ዐውቴ ወሰርገል ለንተምነ እግልካ ወአሰናይካ መምለካ በህለቱ ምስለ እብ ዲግሪ ሰበት ከረጅካ ዮም ዓመት። ወሹክረን። ዐፍወን፣ ሹክረን። ሐይሳም ወሐይሳት መተቅብለትና፣ እግል ዮም እድንያም ዐልነ በርናምጅ ቴራብ እትለ ትሙማም ህሌና። ሐቆ ክልኤ ሳምን እብ ብዕድ አርእስ እንሻአላህ እግል ንምጻኩም ቱ። አስኩ ደሐን ወሰላመት እግልና ወእግልኩም።